ໄອ້ນ້ອງເອີຍ ຊຸມເຈົ້າເຄີຍເປັນແບບຂ້ອຍ ເມນູອີສານບ້ານເຮົາ ຂ້ອຍພໍໄປຢູ່ກະເລີມາ ຄືບໍ່ເຄີຍກິນ ມາອີກແລ້ວ ກິນນຳຂີ້ຕາໄຟ. ມື້ນີ້ຊິພາມາເຮັດເມນູກ້ອຍໝາກລີ້ນໄມ້ຫັ້ນນາ ເກີດມາກະຕະເຫິງແລ້ວ ກໍມາເຄີຍກິນຢູ່ນີ້ແຫຼະໄອ້ນ້ອງເອີຍ. ມາເບິ່ງວັດຖຸດິບ ແລະ ວິທີການທຳກັນເລີຍ. ຢ່າງແລກກໍນະເປັນໝາກລີ້ນໄມ້ ອັນນີ້ຂ້ອຍເຜົາລຽບຮ້ອຍແລ້ວ ຊອຍແລ້ວໄດ໋ ອັນນີ້ບາງໆ ໄອ້ນ້ອງ. ຕໍ່ມາກໍນະເປັນໝາກເຜັດຊອຍໄອ້ນ້ອງ ກະທຽມນີ້ກໍນະຊອຍ ນະເຊີຫອມແດງນຳ ແລ້ວກໍພວກຜັກຫອມເປ ຜັກຫອມປ້ອມ ຜັກຫອມບ້ວຍນ້ອງເອີຍ ນະເຊີໝູຍ່າງພ້ອມເດ້. ອັນນີ້ນະເປັນຄໍໝູ ອັນນີ້ກໍຊອຍບາງໆ ຄືດຽວໄອ້ນ້ອງເອີຍ. ມາເລີ່ມຂັ້ນຕອນການປຸງກັນເລີຍ. ເອົາໝູທີ່ຕາເຮົາຊອຍໄວ້ຫັ້ນ ດຶກລົງໄປນຳໝໍ້ດາວ ເຊີນຳດຽວກັບໝາກລີ້ນໄມ້ຫັ້ນແຫຼະໄອ້ນ້ອງເອີຍ. ຄົນໃຫ້ມັນເຂົ້າດຽວຈັກໜ້ອຍສາກ່ອນເດີ. ຈັ່ງນະທຳການປຸງລົດດ້ວຍຜົງນົວຕາມເຈີຊອບເລີຍຫັ້ນນາ. ໝາກເຜັດຂົ້ວຢ່າໄປເຊີຫຼາຍເດ້ ເພາະໝາກລີ້ນໄມ້ມັນເຜັດຢູ່ແລ້ວຫັ້ນນາ. ເຊີນ້ຳປາ ຊິເຊີຈັກ 60,000 ລອບນີ້ແຫຼະໄອ້ນ້ອງເອີຍ. ຕໍ່ໄປກໍນະເປັນເຂົ້າຂົ້ວຫັ້ນນາ ຂົ້ວມາເມີນີ້ຈະແມ່ນມັນຫອມ. ເອົາມາເຊີເບິດສູ່ຢ່າງສູ່ແນວແລ້ວ ຈັ່ງມາມະນຸດ ມະນຸດ ມະນຸດ ແລ້ວຈັ່ງເອົາພວກຫອມລວມມິດຕະເລີທີ່ຕາເຮົາຊອຍໄວ້ຫັ້ນ ດຶກລົງໄປນຳດາກເລີຍຫັ້ນນາ. ຫຼັງຈາກຫັ້ນກໍມະນຸດ ມະນຸດໃຫ້ມັນເຂົ້າດຽວອີກທີໜຶ່ງ. ສ່ຳນີ້ກໍຕັກເສີບໄດ້ແລ້ວຫັ້ນນາໄອ້ນ້ອງ. ເປັນນະເລີກັບເມນູນີ້ ແມ່ນເຜີເຄີຍກິນໄດ້ມາເວົ້າປັນຟັງເດີດູ. ແຕ່ສຳລັບຂ້ອຍຫັ້ນເນາະ ຫາກໍເຄີຍກິນເທື່ອທີສາມນີ້ແຫຼະໄອ້ນ້ອງເອີຍ. ປະກະຕະເກີດ ມັນກໍແຊບຢູ່ເດ້ເນາະ. ຕອນຍັງນ້ອຍເຫັນແຕ່ອີ່ພໍ່ກິນກັບແກງໜໍ່ໄມ້ ອຸ້ຍ ຂົມປະຫາກັນນະພາດຽວກິນວ່າຊັ້ນ. ບາດເຍີມາຈັ່ງຮູ້ຈັກວ່າໝາກລີ້ນໄມ້ມັນສ່ຳຂົມ ແຕ່ມັນບໍ່ຂົມກັບການໃຊ້ຊີວິດດອກໄອ້ນ້ອງເອີຍ.